କାଇଁଚ କାଇଁଚ କାଇଁଚ, କାଇଁଚ କାଇଁଚ କାଇଁଚ, କାଇଁଚ କାଇଁଚ କାଇଁଚ, କାଇଁଚ କାଇଁଚ କାଇଁଚ। କାଇଁଚ ମିଡିଆର ସବୁ ଦର୍ଶକମାନଙ୍କୁ ରାଜେଶ ଦନସେନାର ଜୁହାର। ମୋର ବି ନମସ୍କାର ଆପଣମାନଙ୍କୁ, ସମସ୍ତ ଦର୍ଶକଙ୍କୁ। ଆଜି ଭାବର ଭେଟ୍ କାର୍ଯ୍ୟକ୍ରମରେ ଜଣେ ପଶ୍ଚିମ ଓଡ଼ିଶାର ଚର୍ଚ୍ଚିତ ଗାୟକ, ଜଣାଶୁନା ନା, ଜଣେ ସଙ୍ଗୀତ ଜୀବନର ସଙ୍ଗୀତ ସାଧନାର ଜଣେ ଆଗଧାଡ଼ି କଳାକାର ଜିତୁ କୁମ୍ଭାରକୁ ଆଜ୍ ଭେଟିଛୁଁ। ତାକର୍ ସାଙ୍ଗେ ଦୁଃଖ ସୁଖ ହେମା ଆର୍ ତାକର୍ନୁ ମିଠା ମିଠା ଗୀତ୍ ଶୁନମା। ତାକର୍ ଯେନ୍ ହଜଲା ଦିନର୍ ଗୀତ୍ ମାନେ ଆର୍ ନୂଆ ଗୀତ୍ ମାନେ ସେ କାଣା ଗାଇଛନ୍, ଆପଣମାନଙ୍କୁ ଶୁନାବେ, ଆମକୁ ଶୁନାବେ। ଆସୁନ୍ ତାହେଲେ ସ୍ୱାଗତ କର୍ମା ସେ ମହାନ କଳାକାର ଜିତୁ କୁମ୍ଭାରକୁ, ଯେ କି ଜଣେ ପଶ୍ଚିମ ଓଡ଼ିଶାର ଜଣାଶୁନା ଗାୟକ। ଜୁହାର ଦାଦା। ଜୁହାର, ଜୁହାର। ଆପଣଙ୍କୁ କାଇଁଚ ମିଡିଆକେ ବହୁତ ବହୁତ ସ୍ୱାଗତ। ଧନ୍ୟବାଦ। ଆପଣ ବହୁତ ଗୀତ୍ ଗାଇଛନ୍। ଆଜ୍ଞା। ଆଜି ପହେଲାନୁ ଆପଣଙ୍କର ମୁହଁନୁ ଶୁନିନେମୁ ଗୁଟେ ରସରସିଆ ଗୀତ୍, ତାପରେ ଫେର୍ କାର୍ଯ୍ୟକ୍ରମର ଆଗକେ ବଢ଼ମା। ଠିକ୍ ଅଛେ, ଗୀତଟା ମୁଇଁ ସମ୍ବଲପୁରୀ ଚକୋଲେଟ୍ରେ ଗାଇଛେଁ, ଅଜୟ ଦାସର ପ୍ରଡକ୍ସନ୍, ମୋର୍ ମ୍ୟୁଜିକ୍ ସେନେ ଦିଆହେଇଥିଲା। ରସରକେଲି ବୋ ସୁରୁ ସୁରୁ ସଉଲର ବଡ଼ ବଡ଼ କଟା ରେ, ବଡ଼ ବଡ଼ କଟା। ସୁରୁ ସୁରୁ ସଉଲର ବଡ଼ ବଡ଼ କଟା, ଆମର୍ ଗାଁ ସୁରୁ ନରି କଲିଆ ଅଟା, କଲିଆ ଅଟା ନେ ତାର୍ ସମ୍ବଲପୁରୀ ମଠା। କଲା ଧଡ଼ି କୁମ ପରେ ପଡ଼ିଛେ, କଲା ଧଡ଼ି କୁମ ପରେ ପଡ଼ିଛେ, ଦିହ ଯାକର ବୁଟା ରସ ମାଡ଼ି ବସରେ। ଗିଡି ଫୁଲ ଉଡି ଦେମି ଚାଲ, କଡି ବାସ ସଡି ଯିବା ଆସ। ହେଟା ନାଇଁ ହେଲା ବଲି ଛଏଲି, ହେଟା ନାଇଁ ହେଲା ବଲି ଛଏଲି, ନେଇ ଯିବୁ ନ ମଲି, ନେଇ ଯିବୁ ନ ଜଲି ମଲି ଫୁଲକି ଗାଲିରେ। ଦୁଇ ପିଛାକେ ନଚେଇ ନଚେଇ ନେଇ ଯିବୁ, ଦୁଇ ପିଛାକେ ନଚେଇ ନଚେଇ ନେଇ ଯିବୁ, ଆମର୍ ବଡ଼ା ବୁଲି ମଲି ଫୁଲକି ଗାଲିରେ। ବହୁତ ବହୁତ ସୁନ୍ଦର ଗୀତ୍ ହେଟା ରସରକେଲି ସୁରେ। ଆଚ୍ଛା କୁମ୍ଭାର ଆଜ୍ଞା, ଆପଣଙ୍କର ସଙ୍ଗୀତ ଜୀବନ କେତେ ବୟସ ଥିଲା ମୂଲ୍ ହେଲା, ଆର୍ କେନ୍ତା କରି ସଙ୍ଗୀତ ଲାଇନ୍କେ ଆସଲେ? ସଙ୍ଗୀତ ଜୀବନଟା ମୁଇଁ ଆକ୍ଚୁଆଲି ଦେଖବାର୍ ଗଲେ ଛୋଟ ଦିନୁ ଗୀତ ଗାଉଛେଁ, ଏମ୍ଇ ସ୍କୁଲରୁ ପଢ଼ଲା ବେଲୁନୁ। ଆଉ କମ୍ପିଟିସନ୍ ମାନେ ଯାଇକରି ଯେତେବେଲେ ମୁଇଁ ଆଗକେ ପ୍ରୋସିଡ୍ କରୁଛେଁ, ଦିଦି ମାନେ ଦେଖିଲେ ପିଲାଟା ଫାଷ୍ଟ ହଉଛେ, ସବୁ କମ୍ପିଟିସନ୍ ପଛନ୍, ସେତ୍କି ଦିନ ଗୀତଟା ଅଭ୍ୟାସ ହେଇଗଲା। ଆଚ୍ଛା। ଆଉ ସଙ୍ଗୀତଟା ପହଲା ଯଦି ମୁଇଁ ଯଦି କହେବେ, କ୍ୟାସେଟ୍, ମୁଇଁ ମେଟ୍ରିକ୍ ପଢୁଥିଲି ଆରୁ କ୍ୟାସେଟ୍ ଜେଇ କମ୍ପାନୀରେ ଗାଇଛେ। ଆଚ୍ଛା, ଜେଇ କମ୍ପାନୀ, ବଡ଼ କମ୍ପାନୀ ସେ ସମୟ। ସେ ଥିଲା, ସେଇ ଜେଇ କମ୍ପାନୀ, ବଡ଼ କମ୍ପାନୀ। ମେଟ୍ରିକ୍ ପଢୁଥିଲି, ଏଇଟା ହଉଛି 88ର କଥା, 88। ସେଠି କାଁ ଗୀତ ଗାଇଥିଲେ, ଜେଇ କମ୍ପାନୀର ଯେନ୍ ପହଲା ସୁଯୋଗ ମିଲିଥିଲା? ସୋର୍ ଅଛି ଆପଣଙ୍କର? ହଁ, ଗୀତ ସୋର୍ ଅଛି। ସେ ଗୀତରୁ ପଦେ ଶୁନ। ଠିକ୍ ଅଛି। ବାଜୁଛେ ମୁହୁରି ଲହରୀ ଲହରୀ, ଢୁଲ ବାଜୁଅଛେ ଘୁମୁରି ଘୁମୁରି। ତୁଇ ସାରି ରେ ମୋର୍ ପିଞ୍ଜିରାକେ ଭାଙ୍ଗି ଦେଇ କରି ଯାଉଛୁ ନରେ ବାହାରି। ମନର୍ କଥା କହେମି କାହାକେ ମନ ଖୁଲି ରେ, ତମକେ ସାଙ୍ଗ ନାଇଁ ପାରେ ନ ଭୁଲି। ଏ ମୋର୍ ଗଲାର୍ ମାଲି, ମୋର୍ ସାଙ୍ଗର୍ ଜୁଲି, ତମକେ ସାଙ୍ଗ ନାଇଁ ପାରେ ନ ଭୁଲି। ମନର୍ କଥା କହେମି କାହାକେ ମନ ଖୁଲି ରେ, ତମକେ ସାଙ୍ଗ ନାଇଁ ପାରେ ନ ଭୁଲି। ଏ ମୋର୍ ଗଲାର୍ ମାଲି, ମୋର୍ ସାଙ୍ଗର୍ ଜୁଲି, ତମକେ ସାଙ୍ଗ ନାଇଁ ପାରେ ନ ଭୁଲି। ସେ ସମୟକେ ଇ ପ୍ରକାର ଭାବ ଶବଦର ଗୀତ ମାନେ ବଢ଼ିଆ ବାଜୁଥିଲା। ହଁ। ଯେନ୍ ସମୟକେ ଆପଣମାନେ ମୂଲ୍ କରିଥିଲେ, ସେ ସମୟକେ ଏତ୍କି ସୁଯୋଗ ବି ନି ଥାଇ, ଯେନ୍ତା କି କଳାକାର ମାନେ ଜଲ୍ଦି ପହଞ୍ଚି ପାରବେ କ୍ୟାସେଟ୍ ଦୁନିଆକେ। ନାଇଁ, ନାଇଁ, ନାଇଁ। ଏତ୍କି ପ୍ରକାର ସୁଯୋଗ ନି ଥାଇ। ତାରପରେ ଆପଣ ଏତ୍କେ କଳାକାର ଲାଇନ୍କେ ପୁରା ମାଡ଼ି ଚାଲଲେ। ହଁ, ତାପରେ ଯେତେବେଲେ କ୍ୟାସେଟ୍ ଠିକ୍ ଚାଲଲା, ହଁ, ସେତ୍କି ବେଲେ ଆମର ଇଆଡ଼େ ତ କମ୍ ପ୍ରଡ୍ୟୁସର ମାନେ ଥିଲେ। ହଁ। ସେତେବେଲେ ଯେନ୍ ଯୁଡ଼େ ଯୁଡ଼େ କଳାକାର ଥିଲେ, ଯେନ୍ ମାନେ ପ୍ରଡ୍ୟୁସର ମାନେ, ସେମାନେ ହେତେବେଳେ କଣ୍ଟାକ୍ଟ କରି ବସଲେ। ତାପରେ ସେଇ କମ୍ପାନୀ ବି ଡାକଲା, ଅନ୍ୟ କମ୍ପାନୀ ବି ଡାକଲେ, ଯେମାନେ ସମ୍ବଲପୁରୀ କ୍ୟାସେଟ୍ କରୁଥିଲେ, କରୁଥିଲେ ସେ ପୂର୍ବ ଓଡ଼ିଶାର କମ୍ପାନୀମାନେ। ତାପରେ ଗଲୁ ଆଉ ତାର ସୁଯୋଗ ବି ମିଲଲା। ସୁଯୋଗ ବି ମିଲଲା। ତ ଫେର୍ ଆଗକେ କଥା ହେମା, ହେଲେ ଆପଣଙ୍କର ଯେନ୍ ବହୁତଟି ଗୀତ ଅଛେ, ସେ ଭିତରୁ ଫେର୍ ଗୁଟେ ଗୀତ ଶୁନେଇ। ହଁ। ତୋତେ ମୋର୍ କିରିଆ, ତୋତେ ମୋର୍ କିରିଆ, ହସି ହସି କରି ଯା ଲୋ ସଜନୀ। ନାଇଁ ଝରାବୁ ଆଖିର୍ ପାନି, ଆଖିର୍ ପାନି। ତୋତେ ମୋର୍ କିରିଆ, ହସି ହସି କରି ଯା ଲୋ ସଜନୀ। ନାଇଁ ଝରାବୁ ଆଖିର୍ ପାନି, ଆଖିର୍ ପାନି। ଭଲ୍ ତ ପଏଲା ଦିନୁ ତୋତେ ଲୋ ସଜନୀ, ତୁଇ ତ ଆଉ ମୋର୍ ସୁଖ ଠିକାନା ରେ, ସୁଖ ଠିକାନା। ତୋର୍ ବିନେ ମହରା ହେବା ଇ ଦୁନିଆ, ତଥାପି ଯା ସୁଖେ ରହେବୁ ତୁଇ ମୋର୍ ବିନା ଲୋ, ତୁଇ ମୋର୍ ବିନା। ଆଲୋ ମୋର୍ ଗଜରା କସି, ନାଇଁ ହୁଏ ଆରୁ ହସି, ଦୁଃଖ ପସରା, ଦୁଃଖ ପସରା ମେଲେଇ ଦେଲି, କାହିଁ ଗଲୁ ତୁଇ ଚାଲି, କାହିଁ ଗଲୁ ତୁଇ ଚାଲି। ତୋତେ ମୋର୍ କିରିଆ, ହସି ହସି କରି ଯା ଲୋ ସଜନୀ। ନାଇଁ ଝରାବୁ ଆଖିର୍ ପାନି, ଆଖିର୍ ପାନି। ନାଇଁ ଝରାବୁ ଆଖିର୍ ପାନି, ଆଖିର୍ ପାନି। ଇ ଗୀତ୍ ବହୁତ ଚର୍ଚ୍ଚାକେ ବି ଆସିଥିଲା। ଆର୍ ଆମେ ଶୁନସୁଁ ଯେ ଆପଣଙ୍କରନୁ ବହୁତ ଏନ୍ତା ପ୍ରେମ୍ ପ୍ୟାଥେଟିକ୍ ଗୀତ୍ ବହୁତ ବାହାରସି। କିଏ କିଏ ତ କହେସନ୍ ପ୍ରେମ୍ ପ୍ୟାଥେଟିକ୍ ସିଙ୍ଗର ବୋଲି ବି ଆପଣଙ୍କୁ। ଇଟା ଗୁଟେ ନାଇଁ ସେ, ବହୁତଟେ ଗୀତ୍ ଆସିଛେ ଆପଣଙ୍କର ମାର୍କେଟକି, ଆର୍ ବହୁତ ସବୁ ଚର୍ଚ୍ଚାରେ ବି ଅଛି। ଆପଣ ଯେତେବେଲେ ଅର୍କେଷ୍ଟ୍ରାକେ ଯାଏସନ୍, ବହୁତଟେ ଜାଗାରେ ଆପଣ ଯାଇଥିବେ, ବହୁତ ତ ନାଁ କମେଇଛନ୍, ଆପଣଙ୍କୁ ଦେଖବାର୍ ଲାଗି ବହୁତ ଲୋକ୍ ଆଏସନ୍। ଯେତେବେଲେ ଗୀତ୍ ଗାଏସନ୍ ଆର୍ ହଜାର ହଜାର ଲୋକ୍ ଦେଖୁଥିସନ୍, ଆର୍ ତାଲି ବାଜୁଥିସି ଆପଣଙ୍କର ଗୀତ୍ ଶୁନଲା ବେଲକୁ, ଆପଣଙ୍କୁ କେନ୍ତା ଲାଗ୍ସି ସେତ୍କି ବେଲକେ ଗୁଟେ? କେନ୍ ଟାଇପ୍‌ର ମାନେ ଲାଗ୍ସି? ଆକ୍ଚୁଆଲି କହବାର୍ ଗଲେ, ଆମେ ଯଦି ପ୍ରୋଗ୍ରାମ ଯାଇଥିମୁ, ଆର୍ ସେନେ ଆମକେ ଯେ ପ୍ରୋଗ୍ରାମ କଣ୍ଟାକ୍ଟ ନେଇଥିବ, ଯଦି ଶ୍ରୋତା ଆମର୍ ଗୀତ୍ ଧରନୁ ମୁଇଁ ଗାଇକି ଶୁନଉଛେ, ଶ୍ରୋତା ତାଲି ପିଟୁଛନ୍ ଆର୍ ବହୁତ ଖୁସ୍ ହଉଛନ୍, ଜିତୁ ଦା ବୋଲେ ହାତ ମାରୁଛନ୍, ସେନେ ଆରୁ ଗୁଟେ କି ଯୁଡ଼େ ଯେନ୍ ମାନେ ସିନର୍ ହିସାବେ ଗାଇବାର୍ ଥିସି, ସେନେ ଆର୍ ଗା ଲେଖା ଲାଗ୍ସି, ଆର୍ ସେନେ ସେ ପଇସାକେ ଶୋ ନାଇଁ ଲାଗେ, ହଁ, ଟଙ୍କା 3000 କି 4000 ପାଇମୁ ଯେ କେତେ ଗାଉଥିମୁ ନ। ଶ୍ରୋତା ଯେତେବେଲେ ତାଲି ପଡୁଥିସି, ସେତ୍କି ବେଲେ ଆମକେ ଆଉ ଇଣ୍ଟରେଷ୍ଟ ଲାଗୁଥିସି। ସେନେ ପଇସାର ମୂଲ୍ୟ ନାଇଁ ଥାଏ। ସେମାନେ ହଉଛନ୍ ଅସଲ। ସେମାନେ ହଉଛନ୍ ଅସଲ। ଯେତ୍କି ତାଲି ପଡ଼ବା, କଳାକାର ସେତ୍କି ଉସତ୍ ହେଇକି ଆସେ। ନିହାତି, ନିହାତି। ତାଲି ତ ଏକା ଗଲାର ମାଲିକ କଳାକାରର। ହିଁ କଳାକାର ହେତି ହିଁ ଜିଇଁସି। ଆର୍ ଆଗକେ ବଢ଼ବାର୍ ଲାଗି ଗୁଟେ ତହକ ପାଏସି। ସତ୍ କଥା। ନିହାତି ଭାବେ। ଫେର୍ ଗୁଟେ ଗୀତ ଆପଣଙ୍କରନୁ ଶୁନମୁ। ଆଜି ଯେହେତୁ ଆପଣଙ୍କୁ ପାଇଛୁ, ଗୁଟେ ଉତାରୁ ଗୁଟେ ଗୀତ ଶୁନିଦେବୁ। କେସେଟ୍‌ର ନାଁ ନାଇଁ ପଡୁଛେ, ମୋର୍ ଗାଇଛେଁ ସେଟା, ଆଉ ମୋର୍ ସାଙ୍ଗେ ବୋଧହୁଏ ଶୈଳ ମାମା ଗାଇଛନ୍। ତୋର୍ ଦେଲା ଲଭ୍ ଲେଟର୍, ତୋର୍ ଦେଲା ଜେଲ୍ ଚିଠି, ଗାଁ ବୁଲି ବୁଲି, ପଡ଼ା ଗଲି ଗଲି, ଏ ଜାଗା ଦେଖି କରି ମୁଇଁ ଛାପି ଦେମି। ଇ ମା, ହେନ୍ତା ନାଇଁ କରବ, ମୋର୍ ମୁଡ୍ ଖାଏବ, ସରିଗଲାନ ମୋର୍ ପିନ୍ଧାନି। ହେନ୍ତା ନାଇଁ କରବ, ମୋର୍ ମୁଡ୍ ଖାଏବ, ସରିଗଲାନ ମୋର୍ ପିନ୍ଧାନି। ଖେଲୁଥିଲା ବୋଲି ଭାବି ଚିରି ଦେବ ଗୋ ସବୁ ଚିଠି ପତର। ସହଜ କଥା ନାଇଁ ସେ ଚିଠି ଚିରି ଦେମି ରେ, ଇଟା ନୁହେଁ ଖେଲ୍ ଘର। ହେନ୍ତା ହେବା ବୋଲି ଜାନି ନାଇଁ ଥିଲି, ଭୁଲ୍ ତ ହେଇଛେ କହ ମୁଇଁ କାଣା କରମି। ତୋର୍ ଶାଶ୍ କେ, ତୋର୍ ଶଶୁର୍ କେ, ତୋର୍ ବର୍ କେ ମୁଇଁ କହିଦେମି। ଇ ମା, ହେନ୍ତା ନାଇଁ କରବ, ମୋର୍ ମୁଡ୍ ଖାଏବ, ସରିଗଲାନ ମୋର୍ ପିନ୍ଧାନି ଗୋ, ସରିଗଲାନ ମୋର୍ ପିନ୍ଧାନି। ଇ ଗୀତ୍ ବି ବହୁତ ବଢ଼ିଆ ଲୋକ ଗ୍ରହଣ କରିଥିଲେ। ତ ସଙ୍ଗୀତ ଜୀବନ ଆପଣ ଯେତେବେଲେ କରୁଛନ୍, କିଛି ଜିଇଁବାର୍ ଲାଗି କୋସିସ୍ କରିଛନ୍ ଯେ ଏଥି ମୁଇଁ ଆଗକେ ବଢ଼ମି, ଦୁଇ ପଇସା କମାମି ବୋଲି, କି ନିଶା ଆଜି ବି ଅଛି ତାହେଲେ? ନାଇଁ, କି ଜଣେ ଜିଇଁ ପାରବା କେଁ କଳାକାରୀ? କଳାକାରୀ ଲାଇନରେ ଜଣେ ଯଦି ଯିବା, ଯଦି ବି ତାର ପ୍ରୋଗ୍ରାମ କଣ୍ଟିନ୍ୟୁ ଆଉଛେ, କି କ୍ୟାସେଟ୍ ରିଲିଜ୍ ହଉଛେ, କ୍ୟାସେଟ୍ ଆଡ଼ୁ, ପ୍ରୋଗ୍ରାମ ଆଡ଼ୁ, ଆଉ ସେ କିଛିଟା ଜିଇଁ ପାରବା। ଆର୍ ଏନ୍ତା କୋଭିଡ ମହାମାରୀ ବୋଲେ ଆବା 2 ବର୍ଷ, 3 ବର୍ଷ ଲେଖା ରହିଯିବା, କଳାକାର ଭୁକେ ମରବା ଛଡ଼ା କିଛି ରାସ୍ତା ନାଇଁ। ଆପଣଙ୍କର୍ନୁ ତ ବହୁତ କଥା ଶୁଣୁଛୁଁ, ସଙ୍ଗୀତ ଜୀବନର ଆପଣଙ୍କର ଗୁଟ୍ ଗୁଟ୍ କଥା କହୁଛନ୍। ଇହାଦେ ଆପଣଙ୍କର୍ନୁ ଫେର୍ ଗୁଟେ ରସ ରସିଆ ଗୀତ୍ଟେ ଶୁନବାର୍ ଲାଗି ଆମେ ଚାହୁଁଛୁଁ। ରଙ୍ଗର ରଙ୍ଗେଲିଆ ରେ ମୋଡ଼ା ଗାଲି, ଗାଲେ ତୋର ଛେ ମୋହନୀ, ଗାଲେ ତୋର ଛେ ମୋହନୀ, ଏ ନନୀ ଗାଲେ ତୋର ଛେ ମୋହନୀ। ରଙ୍ଗର ରଙ୍ଗେଲିଆ ରେ ଗୋଳା ଗାଲି, ଗାଲେ ତୋର ଛେ ମୋହନୀ। ମଲମଲି ମଲି ରେ ହେବୁ କେ ମଞ୍ଜୁଲି, କତରିଆ ଦେମି ଘିନି ରେ ଟେଭା ନାରଙ୍ଗି ମିଠା। ଚାଲୁଥିଲେ ହଲୁଥିସି ଅଟା, ଦେଖି ରୁଷି କାଟି ଦେବେ ଜଟା ଗୋଟେ ଭା ନାରଙ୍ଗି ମିଠା। ମତେ ତୋର କାନି ପନତେ ଗଠା, ଏ ଗୁଡ଼ି ଲଗେଇ ଦେ ପିରତି ଅଠା ଗୋଟେ ଭା ନାରଙ୍ଗି ମିଠା। ଚାଲଲା ବାଟେ ଗାଦଲା ଘାଟେ ତୁଞ୍ଚିତା ମୋର ଖାଇଲା ପେଟେ, ସପନୁ ଦିସି ଶୁଇଲା ଖଟେ, ଶୁଇଲା ଖଟେ, ଶୁଇଲା ଖଟେ। ଘିନି ଦେଇଛେ ସନପୁରୀ ମଠା, ନେବୁ ହେଲେ ତୋର ବହେନକେ ପଠା ଗୋଟେ ଭା ନାରଙ୍ଗି ମିଠା। ହାରେ ନେବୁ ହେଲେ ତୋର ବହେନକେ ପଠା, ନେବୁ ହେଲେ ତୋର ବହେନକେ ପଠା ଗୋଟେ ଭା ନାରଙ୍ଗି ମିଠା। ମିଠା, ପ୍ରକୃତ ମିଠା ଗୀତ୍ ହେ। ଆପଣ ଇ ଯେନ୍ ସଙ୍ଗୀତ ଜୀବନର କଥା ଯେତେବେଲେ କୁହାଯାଉଛେ, ସଙ୍ଗୀତକେ ନେଇକରି କେନ୍ତା ସାଧନା କରସନ୍ ଆପଣ? ପ୍ରତ୍ୟେକ ଯେନ୍ତା କଳାକାରମାନେ କରସନ୍, ଆପଣଙ୍କର ହେନ୍ତା କାଣା? ଠିକ୍ ଅଛେ, ସଙ୍ଗୀତକେ ତ ନାଇଁ ଛାଡ଼ି ହୁଏ ମରବାର ତକ୍ ବି। ଯେହେତୁ ଛୋଟ ଦିନୁ ସଙ୍ଗୀତ ଲାଇନରେ ଲୋକ ଜାନଲେନ, କିଛି ଲୋକ ଜାନିଛନ୍ ବୋଇଲେ ବି ସଙ୍ଗୀତ ଲାଇନରେ ଯେହେତୁ ଜାନିଛନ୍। ତ ମୁଇଁ ସକାଲ ପାଇଲା ଅଧ ଘଣ୍ଟା ଖାଲି ରିୱାଜ କରିଦେସି। ଆର୍ ସନ୍ଧ୍ୟା ଯଦି ସମୟ ପାଇଲି ବୋଇଲେ ବି ଅଧା ଘଣ୍ଟା, ନିହାତି ଅଧା ଘଣ୍ଟା ରିୟାଜ କରୁଛେଁ। ନାଇଁ, ରିୟାଜ ନି କଲେ ତ ସଙ୍ଗୀତର ତାର ଜୋଶ ନି ବଢ଼େ କି ଆଗକେ କିଛି ଶିଖବାର୍ କେ ନି। ନାଇଁ, ନିଜର ଭଏସ୍ ବି ଟିକେ ଠିକ୍ ରଖିଦେବାର କଥା। କେତେବେଲେ ଠିକ୍ ଅଛେ, ପ୍ରୋଗ୍ରାମ ନାଇଁ ଗଲେ ଆପଣ ଚାକିରି ବାକିରି ଜୀବନରେ ବ୍ୟସ୍ତ ରହିଲେ ବୋଇଲେ ବି କେନ୍ ଗୋଟେ ପ୍ରୋଗ୍ରାମରେ ଯଦି ଏମର୍ଜେନ୍ସି ଡାକଲେ ଗୋଟେ ନିଜର ନିହାତି, ନିହାତି। ନିଜର ଗୋଟେ ସୁପରିଚିତ ଲୋକଟେ ବୋଇଲେ ଯାଇକରି ବି ପ୍ରୋଗ୍ରାମ ଦେବେ ଟିକେ ଭଲ ଲାଗବା। ଆପଣଙ୍କର ଘର ପରିବାରରେ କିଏ କିଏ ରହେସନ୍, ଟିକେ ଆମକୁ ଜଣାବେ। ଘର ପରିବାରରେ ବାପା ଏକ୍ସପାୟାର୍ଡ କରିଗଲେନ। ମୋର୍ ମା, ମୋର୍ ମିସେସ୍, ମୋର୍ ଦୁଇଟା ଛୁଆ ଆଉ ମୁଇଁ। ଚାରିଟା, ଆମେ ହଉଛୁ ପାଞ୍ଚ ଫ୍ୟାମିଲି। ବଲାଙ୍ଗୀର ସହରରେ ରହୁଛୁ? ବଲାଙ୍ଗୀର ସହର, ହାତୀପଡ଼ାରେ ରହୁଛୁ। ହଁ, ହଁ, ହଁ। ନିଜର ଘର ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଘରେ କେନ୍ତା ସପୋର୍ଟ କରସନ୍ ସଙ୍ଗୀତକେ? ଘରେ ବଢ଼ିଆ ସପୋର୍ଟ କରସନ୍ ସମସ୍ତେ। ଯଦି ନୂଆ କ୍ୟାସେଟ୍ ଯଦି ବାହାରଲା ମୋର୍, ବୋଇଲେ ଆମର ମ୍ୟାଡ଼ାମ୍ ବି ଟାକି ଦିସନ୍, କାଣା ବାହାରଲା ଶୁନ, କାଣା ରେକର୍ଡିଂ କରି ଆଇଛନ୍। ଛୁଆମାନେ ବାବା ଟିକେ ଶୁନ ତ। ଆଚ୍ଛା, ଆଚ୍ଛା। ସମସ୍ତେ ଆକ୍ଟିଭ। କଳାକାର ପ୍ରେମୀ। ହଁ, କଳା ପ୍ରେମୀ। ନାହେଲେ ଆଗକେ ଯାଇ ନି ପାରତେ ଆପଣ। ନାଇଁ, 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 ନାଇଁ। ନିହାତି ତାଙ୍କର ସପୋର୍ଟ ରହିଥିବାର କଥା ବି, ଆଗକେ ବି ରହିଥିବ ଆମେ ଚାହିଁମୁ। ଆପଣଙ୍କର ନୂଆ ଗୀତ୍ କାଣା ଅଛି ଭିତରେ? ପୂଜା ପାର୍ବଣ ତ ଚାଲିଛେ। ମାନେ ମୋର୍ ଇହାଦେ ମୁଇଁ ସମ୍ବଲପୁରୀ କମ୍ ଗାଇଲି ନା। ଇହାଦେ ଓଡ଼ିଆ ଭଜନ ଉପରେ ଗଲି ନା। ଆଚ୍ଛା। ଓଡ଼ିଆ ଭଜନ ଉପରେ ଇହାଦେ ମୋର୍ ଆଠଟା ଗୀତ କରି କରି ଆଇଛେଁ। ଆଚ୍ଛା। କ୍ୟାସେଟ୍ ବି ଏ ଭିତରେ ଛାଡ଼ିଦେମୁ ମାର୍କେଟକେ। ସେ ଭିତରୁ କେନ୍ଟା ଗୁଟେ ଶୁନାବେ ଆମକୁ? ମୋ ପାଇଁ ହେଲୁ କି ପଥର, ମୋ ପାଇଁ ହେଲୁ କି ପଥର, ନ ଦେଲୁ ଚିଠିର ଉତ୍ତର, କାଳିଆରେ ନ ଦେଲୁ ଚିଠିର ଉତ୍ତର। ଦୟାନିଧି କଲୁ କି ବିଚାର, ଦୟାନିଧି କଲୁ କି ବିଚାର, ନ ଦେଲୁ ଚିଠିର ଉତ୍ତର, କାଳିଆରେ ନ ଦେଲୁ ଚିଠିର ଉତ୍ତର। ଲୁହରେ ମୁଁ ଲେଖିଥିଲି କାଳିଆ ପାଇବେ ବୋଲି। କାଳିଆ ପାଇବେ ବୋଲି। ଆଶା ନିରାଶା ହୋଇଲା, ଏହା ମୋ କପାଳେ ଥିଲା, ଏହା ମୋ କପାଳେ ଥିଲା। ଦେଉଳରୁ ହେଲୁ କି ଅନ୍ତର, ଦେଉଳରୁ ହେଲୁ କି ଅନ୍ତର, ନ ଦେଲୁ ଚିଠିର ଉତ୍ତର। କାଳିଆରେ, ନ ଦେଲୁ ଚିଠିର ଉତ୍ତର। କାଳିଆରେ, ନ ଦେଲୁ ଚିଠିର ଉତ୍ତର। ବହୁତ ବହୁତ ବଢ଼ିଆ, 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 ବଢ଼ିଆ। ଆସୁ, ସଫଲ ହଉନ୍ ଆପଣ, ସେଟା ଚାହେମୁ ଆମେ। ଆପଣ ବ୍ୟକ୍ତିଗତ ଜୀବନରେ କାଣା କରସନ୍ କୁମାର? ବ୍ୟକ୍ତିଗତ ଆପଣଙ୍କର ଯେନ୍ତା ନିଶା, ପେଶାଟା? ପେଶାଟା, ମୁଇଁ ଇହାଦେ ବଲାଙ୍ଗୀର ମ୍ୟୁନିସିପାଲିଟିରେ ଚାକିରି କରୁଛେଁ। ଟ୍ୟାକ୍ସ କଲେକ୍ଟର ଅଛେଁ ବଲାଙ୍ଗୀର ମ୍ୟୁନିସିପାଲିଟିରେ। ସେଥିର୍ ଭିତରେ ଇ ସଙ୍ଗୀତ ଲାଇନ୍ ବି ଚାଲିଛେ ଆଉ। ସେଥିର୍ ଭିତରେ ବି ସମୟ କାଢ଼ିକିରି ଆପଣ ଯିବାରଟା ବହୁତ ବହୁତ ଖୁସିର କଥା ଏଇଟା ହେ। ଆପଣ ଏନ୍ତା କେନ୍ ଗୀତ୍ ଗାଇଥିଲେ, ଯେନ୍ ଗୀତ୍ କି ଲୋକମାନେ ବି ବେଶୀ ପସନ୍ଦ କରିଥିଲେ ଆର୍ ଆପଣଙ୍କୁ ବି ସେଠି ଆତ୍ମତୃପ୍ତି ଜହ ମିଲିଥିଲା? ଏନ୍ତା କାଏଁ ଗୀତ୍ ଆପଣଙ୍କର ଚର୍ଚ୍ଚିତ ହେଇଥିଲା, ଯେନ୍ତା କି ଆପଣଙ୍କୁ ଲାଗ୍ସି କି ଇ ଗୀତ୍ରେ ମୁଇଁ ବେଶୀ ହାଇଲାଇଟ୍ ହେଲି କି ମତେ ବେଶୀ ଲୋକ୍ ଜାନଲେ? ନା, ବହୁତ୍ ଗୀତ୍ ବାହାରିଲା ପରେ ଆପଣ ଜାନି ନାଇଁ ପାରନ୍, କିନ୍ତୁ ଏବେ ଗୁଟେ ସେ ଜିଇଁଥିଲା ଜୀବିକାରେ ଗାଇଥିଲେ ଗୁଟେ ସ୍ୟାଡ୍ ସଙ୍ଗଟେ, ଏଟା କ୍ୟାସେଟ୍ ବି ଭଲ୍ କ୍ଲିକ୍ କରିଥିଲା। ବଢ଼ିଆ କ୍ଲିକ୍। ନା ତ ସବୁ କ୍ୟାସେଟ୍ ମାନେ ହେନ୍ତା ନର୍ମାଲି ଚଲେ, କିନ୍ତୁ ସବୁ ଲୋକ ପସନ୍ଦ କରନ୍ ସେ ମୋର୍ ସ୍ୟାଡ୍ ଟାଇପ୍‌ର। ସେଟା ଗୁଟେ ଗୀତ ଗାଇଥିଲି ଖାଲି। ଓ, ଓ, ରେ। ଲା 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 ଲା, ଲା ଲା ଲା। କାଏଁ ମୋହନି ଲଗେଇ ଦେଲୁ ଲୋ ଗୁରି, ମରୁଛେଁ ମୁଇଁ ଦିନ ରାଏତ ଝୁରି। କାଏଁ ମୋହନି ଲଗେଇ ଦେଲୁ ଲୋ ଗୁରି, ମରୁଛେଁ ମୁଇଁ ଦିନ ରାଏତ ଝୁରି। ତୋର୍ ପିରତି ବାଇ କରୁଛେ ଲୋ ଗୁରି, କାଇଁ ପଲାଲୁ ମତେ ଏକଲା କରି। ତୋତେ ବି ଆଜି ଭଲ୍ ପାଉଛେଁ, ଜୁଗି ବସିଛେଁ, ଟାକି ରହିଛେଁ, ଏକଲା ବୁଲୁଛେଁ। କେବେ ଆଏବୁ ଲେଖବୁ ଗୁଟେ ଚିଠି ଲୋ ଗୁରି, କାଇଁ ପଲାଲୁ ମତେ ଏକଲା କରି, ଗୁରି ଲୋ, କାଇଁ ପଲାଲୁ ମତେ ଏକଲା କରି। ଇଏ ସେ ଏକଲା କରିକିରି ପଲେଇ ତ? ହଁ, ଏକଲା କରି। ନିହାତି ଭାବେ ଇ ଗୀତ୍ ଆପଣ ମୋହନି ଲଗେଇଥିଲେ ଏକା ସବକେ, ବହୁତ ମାତ୍ରାରେ ଇ ଗୀତ୍ ଲୋକ ଶୁନିଛନ୍ ଇଟାକେ। ଆଗକେ କାଣା ସପନ ରଖିଛନ୍ ସଙ୍ଗୀତକେ ନେଇକିରି, କେତେ ଦୂର ଯିମି ବୋଲି ଭାବିଛନ୍? ଆପଣଙ୍କର ଆଶା ବିଶ୍ୱାସ କେତେ ତକ୍ ଅଛି? ମୋର୍ ଇତାର୍ ପରେ ପରେ ମୋର୍ ଭଜନ, ମୁଇଁ ତ ଆଉ ସମ୍ବଲପୁରୀ ଗାଏବି ନି କେଁ, ବାକି ଭଜନ ଉପରେ ଟେଷ୍ଟ ଦେଇଛେଁ। ଆଉ ଯେତେ ଆମର ପଶ୍ଚିମ ଓଡ଼ିଶାର ପୁରାଣ ଟାଇପ୍‌ର ଗୋଟେ ସେ ଯେନ୍ ଭାଇ ଜିଉନ୍ତା ପୁଅ ଜିତା ଟାଇପ୍‌ର ପୁରାଣ ମାନେ ଯେତ୍କି ଅଛେ, ସେଟାକେ ମୁଇଁ ସମ୍ବଲପୁରୀ ଭାଷାରେ ଟୋଟାଲ ଗାଏବି। ପାରମ୍ପରିକ ଗୀତ। ପାରମ୍ପରିକ ଗୀତ ଗୁଟା। ଆଚ୍ଛା, ଆଚ୍ଛା। ସେ ଟାର୍ଗେଟ ମୁଇଁ ରଖିଛେ। ସେ ପ୍ରୋଜେକ୍ଟ ମାନେ ସେ ପ୍ରୋଜେକ୍ଟ ମାନେ ଆଗକେ ଅଛେ। ନିହାତି ଏଇଟା ତ ବଢ଼ିଆ କଥା ଯେ ଆମର ପାରମ୍ପରିକ ଗୀତ ହୁଏତ ହେଇଛେ କି ନେଇ ହେଇ ଆମେ ତ ଜାନି ନି ପାରି, କିନ୍ତୁ ଯେନ୍ ଆଶା ରଖିଛନ୍ ଯେ ଆମର୍ ଅଞ୍ଚଳର ପାରମ୍ପରିକ ଗୀତ୍କେ ନେଇକିରି ନୂଆ ଢାଞ୍ଚା ତିଆରି କରିଛନ୍, ଏଇଟା ବହୁତ ବଢ଼ିଆ କଥା। ହଉ ବି, ଆପଣ ଆର୍ କାଣା ଏନ୍ତା ଅଛି ଯେନ୍ଟା କି ସଙ୍ଗୀତ ଦୁନିଆରେ ଆମର୍ ଅଞ୍ଚଳ ଲାଗି ଗୋଟେ ଖାଲି ଲାଗୁଛେ, ଯେନ୍ଟା କି ଏଭେ ସେଟା ନେଇ ହେବାର୍ ନ, ଆମର୍ କଳାକାରୀ ଲାଇନ୍‌ର କଥା। କାଣା କମି ରହିଯାଉଛେ ଆମର୍ ପଶ୍ଚିମ ଓଡ଼ିଶାର ଗୀତ୍ ଯେ ଆଗକେ ଯାଇ ନି ପାରବାର୍ ଆର୍ ବେଶୀ, ଯେତ୍କି ଜୋରରେ ଯିବାର୍ କଥା? ଯେତ୍କି ଜୋରରେ ଯିବାର କଥା, ଏଇଟା ତ 2 ବର୍ଷ ହେଲା ମାନେ କୋଭିଡ ମହାମାରୀ ଖାଇଦେଲା। ମେନଲି ହଉଛେ ଲୋକଙ୍କର କୋଅପରେଟ୍ ଟିକେ ନାଇଁ। ସଙ୍ଗୀତ ପ୍ରତି ଆମର ଲୋକଙ୍କର ମନୋବଳ ଟିକେ ନାଇଁନ। କେନ୍ ମାନଙ୍କର? ଶ୍ରୋତା ମାନଙ୍କର। ଶ୍ରୋତା ମାନେ ସୁଯୋଗ ନାଇଁ ଦେବାର କଳାକାରକେ। ଯେନ୍ କଳାକାର ଭଲ୍ ଗାଉଛେ, ତାହାକେ ଯଦି ସାବାସୀ ଦେଇକରି, ତାହାକେ ଯଦି ଭଲ୍ ହିସାବରେ ସେମାନେ ଗୁଟେ ଭଲ୍ ବାର୍ତ୍ତାଟେ ଦେଲେ ତାହାକେ, ବାବୁ ତୁଇ ଇ ଟାଇପ୍‌ର ଗୀତ୍ ଗା, ଇ ଟାଇପ୍‌ର ଗୀତ୍ ଗା, ବୋଇଲେ ସେ ସଚେତନ ହେଇକରି ବଢ଼ିଆ ହିସାବରେ ଗାଏତା। ନିହାତି। ଇନ କାଣା ହଉଛେ, ଆମର ଇନ କଳାକାର ମାନଙ୍କର ଗୋଡ଼ ଘିଚା। ଏ ନର୍ମାଲି ଗୁଟେ ଲୋକଟେ ତାର୍ ଘରୁ ଗାଇଦେଲା, ସେ ଗୁଟେ ଭଲ୍ ଘର ଧରିନୁ। ସେ ଗୁଟେ ଗାଇଦେଲା ବୋଲେ ସେ କିଛି ଟିକେ ବି ନାଇଁ ଗାଏ, ସେ ଯେନେ ଦେଖବେ ଯେନେ ଷ୍ଟେଜ୍ରେ ହଉଥିବା। କିନ୍ତୁ ଯେ ଗୁଟେ ଭଲ୍ କଳାକାରଟେ, ତାହାକେ ନ ସୁଯୋଗ ନାଇଁ। ନିହାତି ସୁଯୋଗ ମିଲୁ, ଇଟା ଆମେ ଚାହେମୁ। କିନ୍ତୁ ଆମର ଖାଲି ଆମର ପଶ୍ଚିମ ଓଡ଼ିଶାରେ ଅଛି, ବାକି ଜାଗାରେ କିଛି ନାଇଁ। ଆର୍ ବେଶୀ କରି ବଲାଙ୍ଗୀର ଅଛି। ଆଜି ତ ଆପଣ ବହୁତଟେ ଆପଣଙ୍କର ମନ ଗହନର କଥା କହିଲେ, ବହୁତ ପୁରୁଣା ନୂଆ ଗୀତ ବି ଶୁନାଲେ, ଲୋକର ମନକେ ନିଶ୍ଚିତ ଭାବେ ଛିଇଁଥିବା, ଲୋକର ମନକେ ନିଶ୍ଚିତ ଭାବେ ଘିନିଥିବା, ଆମେ ଇ ଆଶା କରମୁ। ଗଲା ଗଲା ବେଲକେ ଆମକୁ ଏନ୍ତା କେନ୍ ରସରସିଆ ଗୀତଟେ ଶୁନେଇକି ଯିବେ, ଯେନ୍ଟା କି ସବକର ମନକେ ଫେର୍ ଘାଏ ନଚେଇ ଦେବା। ହେ କାଳିଆ ନାଉରୀ, କରିଦେ ନା ପାରି, କୂଳ ଆଉ ଦିଶେ ନା ରେ। ହେ କାଳିଆ ନାଉରୀ, କରିଦେ ନା ପାରି, କୂଳ ଆଉ ଦିଶେ ନା ରେ। କାତ ମାରି ଥକିଲି କେତେ, ଆଉ ନାଇଁ ଶକତି ହାତେ। କାତ ମାରି ଥକିଲି କେତେ, ଆଉ ନାଇଁ ଶକତି ହାତେ। ବେଳ ଯାଏ ଚାଲି ଆଉ ଫେରେ ନା ରେ। ହେ କାଳିଆ ନାଉରୀ, କରିଦେ ନା ପାରି, କୂଳ ଆଉ ଦିଶେ ନା ରେ। ହେ କାଳିଆ ନାଉରୀ, କରିଦେ ନା ପାରି, କୂଳ ଆଉ ଦିଶେ ନା ରେ। ବହୁତ ବହୁତ ଧନ୍ୟବାଦ। ଆପଣ ଆପଣଙ୍କର ଅମୂଲ୍ୟ ସମୟ ଭିତରୁ କାଇଁଚ ମିଡ଼ିଆକେ କିଛି ଦେଇଥିବାର ଲାଗି। ଆଜି ଆପଣଙ୍କର ସାଙ୍ଗେ କଥା ହେଇକରି ବଡ଼ା ଖୁସି ଲାଗଲା, ଗହକି ଲାଗଲା ଯେ ଆମେ ଗୁଟେ ପୁରୁଣା କଳାକାରକେ ପାଇଲୁ, ତାକର୍ ମଧୁର ମଧୁର ଗୀତ ଶୁନଲୁ। ନିଶ୍ଚିତ ଭାବେ ଆମର ଦର୍ଶକମାନେ ଏନ୍ତା କଳାକାରମାନଙ୍କୁ ଉତ୍ସାହିତ କରବାର୍ ଲାଗି ଦେଖୁଥାଉନ୍ କାଇଁଚ ମିଡ଼ିଆ। ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ନମସ୍କାର।